ሰላመትና ትብጸሐኩም ምትረይም ወቅርብ እንደጋኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ ትሌኮ አኽባር ቀድም እግልኩም። ሰልፍ ለዐባይ አርእሱም። ዮም እበ ለገብአ መርመራ ሰቡዕ ኮሮና ቫይረስ ለሐመው አንፋር ትረከበው። ድድ አድውየት ባክቴርያ መደጋግ እግል ልግባእ ሊካት ቀደመት። ዶር ሸዐብ እት ሕፍዘት ውርስ ዓዳት ምህም ክምሰልቱ ትሸርሐ። እት ሕርያን ረአሰት ጋና ርኢስ ለዐድ እብ ድግማን ተዐወተ። ጄሽ መስር ዝያድ 40 እርሃብይን ክምሰል ቀትለ አተመረ። ዕላቀት ትጃረት ብሪጣንያ ወእትሓድ ኤሮጳ ሐል ክምሰል ኢረክበት ሸርሐ። አርእስ ለአኽባር ታብዕ ጸናሕኩም፣ አዜ ዲብ ተፋሲሉ። እት አቅሊም ጋሽ ባርካ እተ ልትረከብ መርከዝ ክልኩል፣ ዮም 10 ዲሴምበር እበ ገብአ ናይ ላቦራቶሪ መርመራ፣ ሰቡዕ መዋጥን እብ ኮሮና ቫይረስ ክምሰል ሐመው ተአከደ። ምን እሎም ለእት መርከዝ ክልኩል አዴበራ ልትዓለጆ ለጸንሐው ሐምስ፣ ወእት መርከዝ ክልኩል ባርንቶ ለዐለ ኦሮ፣ ወእት ሐልፋ ሳምኖታት ቅሩብ እብ ገበይ ጥልቅት ምን ሶዳን ለአቅበለው እት ገብኦ ሐቴ ምን ስነይ ተ። እሊ ክእነ እንደ ህለ፣ ለቫይረስ እንደ ጸንሐቶም እት እስብዳልያት አቅሊም ጋሽ ባርካ ወምግብ ልትዓለጆ ለጸንሐው ሰማን መዋጥን እንደ ሐየው አስክ አብያቶም ሳርሐው። ለሐየው ሐምስ እት እስብዳልያት አቅሊም ጋሽ ባርካ፣ ሰለስ ህዬ እት እስብዳልያት አቅሊም ምግብ ልትዓለጆ ለጸንሐው ቶም። እብ አሳስ እሊ፣ እት ኤረትርያ እብ ዓመት ዕልብ ናይለ እብ ኮሮና ቫይረስ ለትጸበጠው መዋጥኒን አስክ እለ ዮመተ 656 ባጽሕ ሀላ። 525 ምን እሎም እበ ገአ እሎም መራዕየት ለትሳርሐው እት ገብኦ፣ 131 ህዬ እት እስብዳልያት ልትዓለጆ ለህለው ቶም። ውዛረት ዓፍየት፣ 10 ዲሴምበር ሰነት 2020። ሸዐብ እት መትነፈዖት ድድ አድውየት ባክቴርያ መደጋግ እግል ሊዴ፣ እት ውዛረት ዓፍየት መስኡል ወጠንያይ መርከዝ ታብዖት መደረት ጃንብየት አድውየት አሰይድ ሙሉጌታ ርእሶም፣ ምስል ኤሪና እተ ወደያ መቃበለት አትፋቀዳ። አድውየት ድድ ባክቴርያ እምበል መምርሕ ሰብ ምህነት ዓፍየት እግል ልትነሳእ ክምሰል አለቡ እንደ ሸርሐ አሰይድ ሙሉጌታ፣ ደዓም እት መዳይን ዐድና እበ ገብአ ሕፍዝ ኦሮ ምን አርበዕ ነፈር ሐኪም ለኢቀረረዩ እሉ አድውየት ድድ ባክቴርያ ክምሰል ነስእ አው ህዬ አድውየት ክም ለአትካርም እግል ልትአመር ክምሰል ቀድር ሐበረ። ሰነት 2016 እንደ አንበታ፣ እብ ክሱስ መትነፈዖት አድውየት ድድ ባክቴርያ መዋጥኒን እግል ልተብዑ ለቦም አግቡይ ወእግል ልጀነቡ ለቦም ለመድ ተውዕያት ገብእ ክምሰል ሀላ አሰይድ ሙሉጌታ አከዳ። አድውየት ድድ ባክቴርያ እግለ ለገአ ሕማም ለለዓልጅ ለልብል ፈህም ካጥእ ክምሰልቱ ለሸርሐ አሰይድ ሙሉጌታ፣ ግንፋእ ወብዕድ ከፊፍ ሕማማት እት ቤት እታ ገብእ ዕላጅ እግል ልሕዬ ሰበት ቀድር፣ እንደ ሻፈከ አድውየት ድድ ባክቴርያ ንስአት ምን መናፍዕቱ መደረቱ ክምሰል ዘይድ ሐበረ። ሰይድ ሙሉጌታ ዲብ ደንጎበ፣ አድውየት ድድ ባክቴርያ እታ ለኢንሐዝዩ ወክድ እነስኡ ምንመ ህሌና፣ እታ ለለአትሐዜና ወክድ ላኪን ክምሰል ኢሸቄ እግልና፣ ሐተ ዶል እግል ንንስኡ ሐቆ አንበትነ ህዬ፣ ምን ነአትካርሙ ለተአትሐዚ ፍገሪት ክምሰል ኢትትረከብ ምኑ እንደ ሸርሐ፣ መዋጥኒን ድጉጋም እግል ልግብኦ ትፋና። እት ሕፍዘት ውርስ ዓዳት ዶር መጅተማዕ እግል ሊዚድ ክምሰል ወጅብ፣ ዲብ አቅሊም ምግብ ድዋራት ዳዕሮ ጳውሎስ ወሕምብርቲ እታ ልትረከብ አካናት ዕሉም አሳር፣ ዲብ ዮም 9 ዲሴምበር ዝያረት ለሰጀለው አንፋር ቅስም ዓዳት ወርያደት አትፋቀደው። እት ሓክም አቅሊም ምግብ አሰይድ ፍስሐ ሀይሌ ለሻረከ እታ ዝያረት፣ እብ አንፋር መክተብ መርከዝ ሙፈወድየት ዓዳት ወርያደት እት በሐስ ውርስ አሳር ለረከዛ ተውድሕ ተህየባ። ውርስ አሳር ዕላመት ሐዳረት ወህውየት ቱ ለቤላ መስኡል ቅስም ዓዳት ወርያደት አቅሊም ምግብ አሰይድ እንድርያስ አስመሮም፣ ዲብ አቅሊም አስክላ ዝያረት ለኢገአት ብዙሕ አካናት አሳር ክምሰል ህለው እንዴ ሸርሐ፣ እሊ እግል ልትሐፈዝ ወእተ መትጸግም እግል ልትዓደ ኩሉ መጅተማዕ ተረቱ እግል ለዓበ ትላካ። አንፋር በሐስ አሳር ወዕሉም በሸር ምስል አካናት አሳር እግል ልትአመሮ ወተጃርብ እግል ልትባደሎ አህምየቱ ዛይደት ክምሰልታ፣ እት መፈወድየት ዓዳት ወርያደት ኤረትርያ ሜምራይ ዕሉም አሳር ዶክተር ጸጋይ መዲንመ አትአመረ። ሕፍዝ ውርስ ዓዳት እብ አውለውየት ለልትረተብ ወቀይ ክምሰልቱ ለሸርሐ ዶክተር ጸጋይ፣ ኤረትርያ እብ ዓመት እብ ሕፍዝ አሳር ርዝቅት ክምሰልታ እንዴ ሸርሐ፣ እሊ እብ ዋጅብ እንዴ ተአመረ ወትወሰቃ እግል ልትሐፈዝ ለመስኡልየት እግል ኩሉ ክምሰል ትከስስ ወደሐ። እት ሙዲርየት ዐተክሌዛን ስካን መዓልዲ ርዝቅ ዕጨይ እግል ሕፍዘት ወረዘቆት እግል ልጅህዶ ክምኩማም ክምሰልቶም አከደው። እሊ ለከስስ ተቅሪር ተፋሲሉ ምን መንሱር ዑስማን። ስካን እዳረት ደዋይሕ መዓልዲ ምዴርየት ዐተክሌዛን፣ ርዝቅ ዕጨይ እግል ሕፍዘት ወለሰርታ እግል በደሎቱ እብ ለደቀባ መትነዛም እግል ልሽቀው ዱሉያም ክምሰልቶም አከደው። ህቶም እግል ኤሪና እት ለሀበወ ሐብሬ፣ ድዋሮም እብ አሳስያም ላቶም ጅንስ ዓጩይ ርዙቅ ክም ተ ሐቆ ለሐበረው፣ እግል እሊ ምስል ሐያት ሚን አድም ወሔዋናት ተእሲር ለቡ ጠቢዐታይ ርዝቅ እብ ሕፍዘት ወሐዲስ እብ ሽትለት እግል አግመሎቱ ለወድዉ ጅህድ እብ ለሔሳ ክም ለአተላልዉ ሸርሐው። ምዲር እዳረት ደዋይሕ መዓልዲ አሰይድ እድሪስ ዑመር ህዬ፣ ሰሪት ዓጩይ አስክ እላ ሰበት ኢበጥራ፣ ዲብላ ለለአሰርቶ ለትገብእ ቀራመት እግል ትደቀብ ሐቆ ለአትፋቀዳ፣ ለትከስሳ ጀሀት እግል ልትሸቀቡ ለጸንሐ ገበይ እብ ዋጅብ ጌማም እንደ ወዴት ዲቡ ዝያድ እግል ልተረድ አትፋቀዳ። መስኡል መክተብ ውዛረት ሐርስ እት ምዴርየት ዐተክሌዛን ሻብ ተስፋልደት ገብረዮሃንስ እብ ጀሀቱ፣ እብ መጅተማዕ ለልትነሰእ ምስዳራት ሕፍዘት ወሸቲል ሐቆ ለሐመዳ፣ ዝያድ አትናያት እግል ልግባእ ዲቡ ክም ወጅብ ሸርሐ። እብ ደረጀት ምዴርየት ለሰርተው ዓጩይ እግል በደሎቱ ትሉሉይ ጅህድ ገብእ ክም ህላ ለሐበረ ሻብ ተስፋልደት፣ አስክ እላ እብ ዓመት ዝያድ 228 አልፍ ዓጩይ ክም ሸተላ፣ ዲብ ለመጽእ ህዬ እሊ ለመስል ወራታት እግል ልሰርገል በርናመጅ ክም ህላ ሐበራ። ሓይሳም ወሓይሳት መተቅብለትና ሐቆ እላ መትዓደይት ሄነ አኽባር ካርጅ። እት ጋና ዲበ ለገብአ ሕርያን ረአሰት፣ ርኢስ ጋና አኩፎ አዶ እብ ድግማን ተዐወተ። ርኢስ አኩፎ 51.59 ምእታይት ክርን እንዴ ረክባ ለተዐወተት ሀላ፣ መትጃግራዩ ሄነ 74 ምእታይት ክምሰል ረክባ መፈወድየት ሕርያን ጋና አትአመረት። ሰነት 2008 ክምሰልሁማ ሰነት 2012 ዲበ ለገብአ ሕርያን እንዴ ጃገረ ለኢተዐወታ ርኢስ ናና አኩፎ፣ እት ሰነት 2016 ዲበ ለገብአ ሕርያን ሐቆለ ተዐወታ፣ ላኪን እግለ ዐድ መርሕ ክምሰል ጸንሐ ተቃሪር ለአፍህም። ጄሽ መስር እትሊ ሳምን እሊ ዲብ ድዋራት መንጠቀት ሲናይ እብ ዐመልየት ፍንቲት ዝያድ አርበዕ እርሃብይን ክምሰል ቀትለ አትአመረ። እተ ዐመልየት ዐስሮታት እርሃብይን ክምሰል ጸብጣ ወአምኣት አስልሐት ነኣይሸ ወዐባይ ምን ክድመት በራ ክምሰል ወዳመ ጄሽ መስር ሕቡር ሀላ። ጄሽ መስር እት መንጠቀት ሲናይ ድድ እርሃብይን ወድዩ ለሀለ ዐመልያት እብ ፍንቱይ ምን ሰነት 2013 ክምሰል አደቀበዩ ለሐበረው ተቃሪር፣ እብ ሰበቡ ምን ክልኢቶም ለጀህት ሐድ 1000 ነፈር ክምሰል ትቀተለው ለአፍህም። ሕኩመት መስር እግለ እርሃብይን እግል ተአብዴ እታ ድዋራት ሓለት በጽዓ ቅርርት ክምሰል ህሌት ልትአመር። ፍግረት ብሪጣንያ ወእትሓድ ኤሮጳ እባ ገንሕ፣ ርኢስ መፈወድየት እትሓድ ኤሮጳ ቮን ደር ላየን ወርኢስ ውዘራእ ብሪጣንያ ቦሪስ ጆንሰን ማሌ 9 ዲሴምበር ለወደው ህድግ ዱቅሪ እምበል ነቲጀት ክምሰል ትፈንጠራ ትሸርሐ። ክልኢቶም ሰብ ሰልጠት እተ ለአፍገረው ናይ ሕበር ሸሬሕ፣ ፍንገ ብሪጣንያ ወለእትሓድ ለሀላ ፈርግ ልሳዕ እግል ልጭበብ ከም ኢቀድረ ሐቆለ ሸርሐው፣ ለእት እትፋቅ እግል ልትበጸሕ ጋብእ ለጸንሐ ናይ ወቅት ሕዱድ ዲብ 13 ዲሴምበር ክምሰል ትራየመ ሐበረው። እትሓድ ኤሮጳ ወብሪጣንያ እት ቀድየት ሕቁቃት ገፊፍ ዐሳ፣ ቀዋኒን ወዲብ ናይ ሽቅል መአሰሳት ለሀላ ጅግራ ወብዕድ ምህም ላቶም ቀዋኒን ለቦም ፈርግ ዲብ እትፋቅየት እግል ለአብጽሖም ክምሰል ኢቀድራ ልትሐበር ሀላ። ለሀላ ፈርግ ርሒብ ሰበት ቱ፣ ብሪጣንያ ዲብ ለመጽእ 31 ዲሴምበር ምን ለእትሓድ ቀደም ትትሳራሕ ዲብ እትፋቅ እግል ልትበጻሕ ለህሌት መቅደረት ድህር ክምሰልታ፣ ምስለ ቀድየት ለቀርበው መሐለሊን ሸርሖ። ክልኢቶም ለጀህት እግል እሊ እግል ጋብሆት መዳለዮም እትሙማም ክም ሀለው ለሐብሮ። ምስል ፈጊር ብሪጣንያ እባ ልትጻበጥ ከበር፣ ዮም 10 ዲሰምበር ብሪጣንያ ወሲንጋፖር ሐዲስ እትፋቅ ትጃረት ወድያ። ተቅሪር ተፋሲሉ ሄኒ ምን ሓምድ አቡበከር። እብ ውዘራእ ትጃረት ክልኢተን ለድወል ዲብ ሲንጋፖር ለአትበጸሐት እትፋቅየት፣ ክፋል ናይላ ብሪጣንያ ሀለዮተ ምን እትሓድ አውሮፓ ሐቆ ለአንሰሐበት፣ ምስለ ግዳ ሰብ ሽርከተን ላተን ድወል ወዲ ለህሌት እትፋቅ ተጃረት ክምቱ ተሐበረ። ለእትፋቅ ተጃረት ደራይብ ክምሰሌሁመ፣ ሐተ ደውለት ዲብላ ብዕደት ደውለት አብካት ዕዳጋ ወከደማት እግል ትርከብ መጃል ለከስት ክምሰልቱ ሸረሐ። ክልኢተን ለድወል ዲብ ፈርያት ኤሌክትሮንያት፣ መካይን፣ ቅጣዕ ቅያር፣ ፈርያት ፈርመሽየት፣ አላት ዓፍየት ወዔማት በዲል ጣቀት፣ ክምሰሌሁመ ጋብእ ለጸንሐ ሐዝር እግል ልርፍዓሁ ክምሰል ተመ እትፉቃት ሀለያ። ለብሪጣንያ ምን እትሓድ አውሮፓ ሐቆ ለፈግረት ዲብ ፍዕል ለትውዕል እትፋቅየት ተጃረት፣ ምስል ዕዱ ድወል እትሓድ ግብለት ምፍጋር ጸሓይ አስያ ለትበጸሐት ሰልፈይት እትፋቅየት ተ። ምን ሐረስ እሊ ህዬ፣ ብሪጣንያ እብ ገበይ እለ እትፋቅየት እት ዕዳጋታት ናይላ 650 ሚልዮን ገቢል ለልትረከብ እተ መንጠቀት ኤስያን እግል ትትሓበር በክት ዋስዕ እግል ልትከለቅ እለ ክምቱ ምኤምረት ናይለ መጃል ለሐብሮ። ሲንጋፖር ምን ብዕዳት ድወል ግዋሬ እብ ፊሒና ወብዝሐ ሸዕባ ለነአሸት ምማተ፣ ምን አግዳ መርከዝ ተጃረት ወሐረከት ማል ቃረት ኤስያ ወመርከዝ የም አለቡ መሳንዕ ቃረት ክምተ ልትአመር። ብሪጣንያ እተ ሐልፈ ወርሕ ኦክቶበርመ ምስል ያባን እትፋቅየት ተጃረት ክም ፈረመት ለልትአመር እት ገብእ፣ ዝያድ 90 ምእታይት ምን ሙአሰሳት ብሪጣንያ ወያባን ለወድያሁ ተስዲር ምን ደራይብ ሑር እግል ትግበእ እት እትፋቅ ክም በጽሐት ለልትሐበር ቱ። ሓይሳም ወሓይሳት መተቅብለትና አክባር ዲብላ ታምም ሀላ፣ ምስላ ታርፍ ለሀላ በራምጅ።